ፈን ወእዕላም ወስንማይ ሳም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እብ ወቅት ስቱድዮና አክል ሕድ ሰዓት 8 ጋብእ እላ። ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ በርእስ አክባር እግል ነአስተብዴ። ወዚር የማኔ ገብረመስቀል ምስል ልኡክ መነዘመት ምጅልስ ቅራን እንዴ ትከበተ ሀድጋ። እት አቅሊም ምግብ እብ ገበይ ርትብት ለትዘርአ ሽራይ ፍገሪት ሰኔት ረከበት ምኑ። ዲብ ምዴርየት አፍዐበት ሐዲስ አሳር ገዲም ትረከባ። ዲብ አክባር ካርጅ፣ ሃንጋሪ ወሰርቢያ እትፋቅ ጠወሮት ዕላቀት ፈረመያ። ቅብለት ኮርያ ጀርበ ሐዲስ ጣኢራት ዐይን ወዴት። ወእትሓድ ኦሮባ ዲብ ሸሪከት ቴክኖሎጂ ሜታ ቅራመት ቀረረት። አርእስት አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። ወዚር የማኔ ገብረመስቀል እግል ሙዲረት መክተብ ናይ አቅሊም ከደማት ሐብሬ መነዘመት ምጅልስ ቅራን እንዴ ትከበተ ሀድጋ። ተፋሲል እለ ከበር ምን መንሱር ዑስማን ንታብዑ። ድድ ኤረትርያ ለገብእ ሰኖታት ረዪም ለአድወራ አትአካይ፣ እብ ስያሰት ለትገነሐ ወአግዳ እብ ሸበካት አክባር አሜሪከ ወአውሮባ ለልትነሸር ክምቱ፣ ወዚር እዕላም አሰይድ የማነ ገብረመስቀል ዮም ቀደም አዝህር ምስል ምዲረት ናይ አቅሊም መክተብ ከደማት ሐብሬ መነዘመት ምጅልስ ቅራን ሚስ ሳንድራ ማካርያ እት ለወደዩ ህድግ ሸርሐ። ዲብ ኤረትርያ ለገብእ አትአካይ ምን ቅያስ ወለዐል ቱ ለቤለ ወዚር የማነ፣ ኤረትርያ ለከስስ ዲብ ዐባይ ሸበካት ዓለም ለልትነሸር አክባር ለበዝሐ ምስል መናፍዕት ጂኦሲያሰት እሙራት ላተን ድወል ለትጻበጠ ክምቱ፣ እብ መሰል እንደ አትላ ተውድሕ ቀደማ። ሚስ ሳንድራ ማካራያ እብ ጀሀታ፣ ዲብ ኤረትርያ ዶር እጃቢ ለቡ እጅትማዓት ክም ወዴት፣ ሓለት ኤረትርያ ህዬ ምን ለቀደም መጸታ ለዐለ እግላ ተቅይም ለትፈንታ እንደ ገብአ ክም ጸንሐየ እንደ ሐበረት፣ ዲብ ጀውለታ እብ ኤረትርዪን ሸባባት ለትሀየበተ ሐብረ ምህነት ሐመደት። ዲብለ ህድግ መመቅርሓይት መአሰሰት መነዘመት ምጅልስ ቅራን ዲብ ኤረትርያ ሚስ ናህላ ቫልጂ ሓድረት ዐለት። እብ ጀሀት ብዕደት፣ እብ ምዲረት አቅሊም መነዘመት ተዕሊም፣ ዕሉም ወዓዳት በህለት ዩኔስኮ ዲብ ምውዳቅ ጸሓይ አፍሪቅያ ሚስ ሉዊዝ ሃታውሰን ወምዲረት መክተብ ናይ አቅሊም ከደማት ሐብሬ ሳንድራ ማካርያ ለቄማ ልኡክ መነዘመት ምጅልስ ቅራን እት ዮም 13 ወእት ዮም 14 ኖቨምበር ገዲመት ሚነት አዱሊስ፣ መትሐፍ ቅብለት በሐር ቀየሕ ወአሳር ገዲም መዲነት ባጽዕ በጽሐ። ለልኡክ ገዲመት ሚነት አዱሊስ ዲብለ በጽሐ ዲቡ፣ እብ ኤረትርዪን ወኢጣልዪን ሰብ መቅደረት ገብእ ለሀለ ሐፊር ወባጽሐ ለህለ ደረጀት፣ እብ ሰብ መቅደረት ወሜርሐት ለሐፊር ተውዲሕ ርሒብ ተሀየበዮ። እምበል እሊ፣ ዲብ ገዲም ድዋራት ባጽዕ ለወደዩ ጀውለት፣ አሳር እስትዕማር ቱርኪ፣ መስር ወኢጣልያ ለወድሕ መባኒ፣ ዐፋ ወተእሪኩ እብ ለከስስ ተውድሕ ተሀየበዮ። ናይ አቅሊም ምዲረት መክተብ ዩኔስኮ ሚስ ሉዊዝ ሃታውሰን እግል ኤሪና እት ለሀበተ ሐብሬ፣ ለዓፌቱ አሳር እብ ብዝሔሁ ወጅንሱ ፍንቱይ ክምቱ፣ ዲብ አዱሊስ እብ ለገብአ ወለአተላለ ለህለ ሐፊር ህዬ ክም አንበሰጠት እንደ ሐበረት፣ ኤረትርዪን ሰብ መቅደረት ለመጃል ዲብ ዓበዮት፣ ዲብ ለሰደ መጃል ምስል ለትከስሶም ጀሃት ህድግ ክም ወዴት ሐበረት። ናይ አቅሊም ልኡክ መነዘመት ምጅልስ ቅራን ቀደም እላ ምስል ወዚር ካርጅየት አሰይድ ዑስማን ሳልሕ፣ ወዚር ማልየት ዐማር ወጠን ዶክቶር ገርጊስ ተክለሚካኤል፣ ክምሰልሁማ መፈውድ ዓዳት ወርያደት ሰፊር ዘመደ ተክሌ እንደ ትራከባ፣ ዲብ ወቀሎት ምስንዮት ወመዓወነት ክልኢቱ ለጀሀት ክም ሀድጋ ልትዘከር። ሹክረን ሐምደኪ መንሱር ዑስማን። ዲብ ብዕድ ከበር ምን ንትዐዴ፣ ዲብ መጃል ምህሮ እብ ለገብአት ፊራሮ ዐባይ ብዝሐ ቅዌት ለአብዶ ምዋጥኒን ዲብ 15 ምእታይት ሀጎጋ። አዜማ ተፋሲል እሊ ከበር ምን ሓለ ሐሰን ንታብዑ። ከደማት ምህሮ እግል ልትወሳዕ ዲብላ መጃል እብላ ገብአ ፌራሮ፣ ዐደድ ቅዌት ለአብደው ምዋጥኒን ዲብ 85 ምእታይት ልትወቀል እት ሀላ፣ ብዝሔላ ቅዌት ለኢለአብደው ምዋጥኒን ህዬ ዲብ 15 ምእታይት ክም ትከራ ተሐበራ። ወኪል ውካለት ተዕሊም አሰይድ ጴጥሮስ ሀይለማርያም፣ ለገብአት ፌራሮ ወፍገሪታ እብ ለከስስ እግል ኤሪና እተ ሀበየ ሐብሬ፣ ቃኑን ተዕሊም ኤረትርያ፣ ሕቁቃት ምህሮ አጀኒት ወለትመሳዌት ምሻርከት ናይ ኩሉ ምዋጥን ለለአደምን፣ ዲብ ሕር ወላዝም ምህሮ ለረከዘ ክምቱ እንደ አሸራ፣ እሊ ቃኑን እሊ፣ እግለ 70 ምእታይት ለዐላ ዐደድ ቅዌት፣ ዲብ 15 ምእታይት አንቀሶቱ ፍገሪት ዐባይ ክም ዐላ ወደሐ። አሰይድ ጴጥሮስ፣ ዐደድ መአሰሳት ረውዳት ምን 5 ዲብ 710፣ መአንብታይት ምን 380 ዲብ 1080፣ ምግባይት ደረጀት ምን 65 ዲብ 450፣ ካልኣይት ደረጀት ህዬ ምን 25 ዲብ 120 ክም ዐባ፣ ክም ፍገሪቱ ህዬ ዲብ ሰልፍ ሕርየት 210,000 ለዐላ ዓም ዐደድ ደረሳ፣ ዲብ 760,000 ክም ትወቀላ እንደ አሸራ፣ 5,000 ለዐላ ዐደድ ምደርሲንማ 25,000 ክም በጽሐ ወደሐ። መጥመጦር ንዙም ከደማት ተዕሊም ቅዌት እግል አብደዮትማ፣ በርናምጅ ምህሮ እግል ዐባይ ወበርናምጅ ዐረዮት ሕሰር ውቁል እንደ ተሀየበዩ ክም ልትሸቀ ዲቡ እንደ አሸራ፣ እትላ መደት እላ ዝያድ 20,000 ጅና ዲብ በርናምጅ ዐረዮት ሻርኮ ክም ህለው ሸርሐ። ዲብ ደንጎበ አሰይድ ጴጥሮስ፣ ወራታት ደሪስ ወአድረሶት እብ ሰፋየት ወእብ ለትወቀላ እግል ልትሸቄ፣ ሙጅተማዕ እብ ዓመት ዋልዴን ህዬ እብ ፍንቱይ ለወደዋ ሰዳይት እንደ ሐመዳ፣ ለሀደፍ ብንየት ባቅዕ ጂል ሰበት ቱ፣ እብ መዓወነት ሕበር እግል ለተላሌ ትፋና። እት አቅሊም ምግብ ሙዲርየት ሰረጀቀ ወአስመራ እብ ገበይ ርትብት ለዘርአ ሽራይ ፍገሪት ሰኔት ከም ትረከበት ምኑ፣ እት ዮም 7 ወ14 ኖቨምበር እብ መናሰበት አምዕል ሐረስቶት ዲብ ለትነዘመ ተእሂል ተሐበረ። ሀደፍ ለበርናምጅ ሐረስቶት ለረክበዉ ድሩስ ወተጃርብ ዲብ ብዕዳም ሐረስቶት ለልሓልፉ እቡ መጃል እግል ክልቀት ከምቱ መስኡል መክተብ ሐርስ ዲብ ሙዲርየት ሰረጀቀ አሰይድ አብርሃም ብርሃኒ ሐበረ። ዲብ 13 አንሳት ለትረከቡ ዲቦም 27 ሐረስታይ ለሻረከው ዲቡ ተእሂል፣ 3 ኪሎ ሴድራ ለጅንሱ ዘርእ ሽርናይ እብ ተርቲብ ዲብ 700 ምትር ሙረባዕ እግል ጀርቤ ከም ትዘርአ ወእተይ ሰኒ ከም ትረከበ ምኑ፣ ከም ልስኤ ሰብ መቅደረት ዐማር ብቅል ሐበረው። መስኡል መክተብ ሐርስ ዲብ ሙዴርየት አስመራ አሰይድ አብርሃም እዮብ እብ ጀህቱ፣ ዲብለ በርናምጅ 25 ሐረስታይ ከም ሻረከው፣ እብ መስኖ ዲብ ልትዐመር አካን ዲብ ሐድ ሙረባዕ ሄክታር እብ ተርቲብ ምን ለዘርአ ሽንራይ ህዬ ዝያድ 70 ኩንታል እግል ልትረከብ ከም ልስኤ አፍሀማ። ወኪል ቅስም ሐርስ ወአርድ አቅሊም ምግብ አሰይድ አስራት ሀይሌ ወሙደራእ ሙዴርያት ለበርናምጅ ለመርሐው ሰብ መቅደረት ሐቆለ ሐመደው ሐረስቶት ለራክባሙ ድሩስ ዲብ ብዕዳም ሐረስቶት እግል ለሓልፉ ወእተይ እግል ለዓቡ ተሓሰበው። ሐረስቶት እብ ጀህቶም ለረክበዉ ተእሂል ለጸንሐት እግሎም ገበይ ሽቅል እንዴ አስነው እተዮም እግል ልወጅዶ ከም ሰደዮም እንዴ ሸርሐው ለረክበዉ አምር ዲብ ብዕዳም ሐረስቶት ከም ለሓልፉ አከደው። ዲብ ሙዴርየት አፍዐበት፣ ዐፍወን፣ ዲብ መዲነት አፍዐበት እዳረት ደዋይሕ ሻባይት ወሃኮኖ፣ ዲብ ጅወ ግብ፣ ዲብ በልቃይ ለትወቀረ ስወር አላት ሐርብ ከምሰልሁመ ወራታት ናዕያ ሐርስ ከምሰልሁመ አሽቃል ከላት ወብዕድ ለከምክም ሐዲስ አሳር ገዲም ትረከባ። መስኡል ፈረዕ ዓዳት እቅሊም ግብለት በሐር ቀየሕ አሰይድ ዮሐንስ ገብረየሱስ እግል ኤሪና ዲበ ሀበየ ሐብሬ፣ ለእብ አሳስ ሐብሬ እዩሳም ምዋጥኒን ለትረከበ አሳር ገዲም፣ ምስል ሰነት 2022 ዲብለ ድዋር ለትረከበ አሳር ለልትመሳሰል ከምቱ ወዋጅብ ወሰቆት ከም ገብአ እግሉ ወደሐ። መስኡል ወሕደት ሕፍዝ አሳር ወታሪካይ አካናት አሰይድ ትዕግስቲ ብኢዱ እብ ጀሀቱ፣ ርኩብ ለሀለ ስወር ለድዋር እብ ዕጨይ ለትገልበበ ወአራዲ ሐርስ ከም ዐለ ለልአሽር ከምሰልቱ አፍሀማ። ምን 350 እስክ 400 ሰነት ዕምር ለዐለ እግሉ ለልትዋገም ዲብ መዲነት አፍዐበት ለልትረከብ ክልኤ መዛብጥ ለቡ ዚር ዐቢ፣ ከምሰል ኩሉ አቅሊም ለልትረከብ ለጸንሐ ዚር ብዙሕ ለልአትማስል ከምቱ እንዴ አሸራ፣ ምን ገዲም መዲነት አዱሊስ እንዴ ትበገሰ እስክ አፍዐበት ወምንለ ወኬን ለልተላሌ ክጡጥ ትጃረት ከምሰል ዐለ ለልሐብር ከምሰልቱ አሸራ። ዲብ ሐምስ እዳረት ዳሕየት እሊ ለሸበ አሳር ገዲም ከም ህለ ለሐበረ ወኪል ቅስም ዓዳት ወርያደት ዲብ ሙዴርየት አፍዐበት አሰይድ አሕመድ መሐመድ ኑር ህዬ፣ ታያን ለኢገብአ ዲቡ ድዋር ታያን እግል ልግበእ ዲቡ ወእግል ልትወሰቅ መጃል እግል ልትለአክ ትፋና። እምበል እሊ፣ ጽቡጥ ነባሪ ውርስ ዓዳት ቀውምየት ትግሬ እግል ወሰቆት ወሕፍዘት ለአመመ ህድግ ምስል ዐባይ ዐድ ወሰብ መቅደረት ሙዴርየት አፍዐበት ወድዋረ ለገብእ ለሐበረ መስኡል ወሕደት ውርስ ዓዳት አሰይድ ተክለሃይማኖት ነጋሲ፣ ዝያድ 100 አድጋማት ብካይ፣ ዱዓ ወብዕድ ከምሰል ትወሰቀ ተሐበረ። ዲብ ሙዴርየት ገለብ እተይ መዓር እግል ወጀዶት ፈሀም ሐረስቶት ዲብ መትነፍዐት ቀፎ ስሙይ እግል ዓብዮት ልትከደም ህላ። መስኡል ሐርስ በዐል መቅደረት ተዋብ ንህብ ዲብለ ሙዴርየት አሰይድ ዘካርያስ ኪዳኔ፣ ወራታት ተዋብ ንህብ እብ ገበይ ጥዉር እንዴ ትጸበጠ ደማነት ለቡ ለሔሰ ፈርያት መዓር እግል ልትረከብ ዲብለ ገብእ ጅሁድ፣ ፈሀም ሐረስቶት ዲብ ልትወቀል መጽእ ወእተይ ልትወጀድ ከምሰል ህላ እንዴ አሸረ፣ ዮም ዓመት ዝያድ 200 ኩንታል እግል ልጃቀፍ ልስኤ። መትነፍዐት ቀፎ ቀቮሹሞይ ዲብ ዓበዮት እተይ መዓር ዶር ዐቢ ከም ቡ እንደ አሸረ ህዬ፣ ሐረስቶት መንፈዐቱ እንዴ ፈህመው እግል ልትነፍዖ እቡ መክራ። ሐረስቶት ለሔሰ ደማን ለቡ መዓር እግል አፍሩ፣ እብ ውዛረት ሐርስ ትሉሉይ አትፋዝዖት ወመሓደራት ከም ልትሀየብ እንዴ ሐበራ፣ መፍርየት እብ መሕበር እንዴ ትከምከመው ለሸቁ እቡ መጃል እግል አጥፍሖት ጅሁድ ገብእ ከምሰል ህለ አሸራ። አሰይድ ዘካርያስ ዲብ ደንጎበ፣ ሕዲና ወበላየት ቀፎ ስሙይ አግደ መታክል ዲብ መፍርየት ጋብእ ከምሰል ህላ፣ ጀዲድ እግል ልትሀየቦም እተ ከምሰልሁመ መርከዝ አትባዝሖ ሹም ንህብ ዲብ ቅሩቦም እግል ልትፈታሕ እግሎም ትወሳ። አንፋር መሕበር መፍርየት ንህብ እብ ጀሀቶም፣ እንዴ ትከምከምካ ሽቅየት ፍገሪት ሰበት በ፣ እሊ ለኢትከምከመው እግል ልትከምከሞ እንዴ ልትሐሰቦ ፈርያት ለልዐቤ ጅሁድ ተእሂል ወመሓደራት እግል ልትሀየቦም ፋነው። ዲብ ሙዴርየት ገለብ 780 ቀፎ ነባሪ፣ 420 ህዬ ጥውር ቀፎ ለልትነፍዖ ሐረስቶት ህለው። ለልታብዕ ጸናሕኩም አክባር ቀበት ዐድ ቱ፣ ሐቆለ መትዐደይት እብ አክባር ካርጅ እግል እምጸኩም ቱ። ነርሕብ ብኩም እብ ድግማን። ዲብ አክባር ካርጅ ምን ንትዐዴ፣ ሃንጋሪ ወሰርብያ ዲብ ጠወሮት ዕላቀት እትፋቅ ትጃረት ላረከዛ ሰብዕ እትፋቅ ፈረመያ። ለእትፋቅ ክልኢተን ለደውለት ደማነት ጣቀት እግል አከዶት ዲብለ መጃል ፊራሮ ሕበር እግል ሊደያ ከምተን ሕቡራት ህለያ። እምበል እሊ፣ ዲብ ጠውሮት ብንየት ተሕትየት፣ መዋሰላት ወስያሐት እግል ልሳደያ ከምተን ክልኢቶም ለሜርሐት ናየ ድወል ሐበረው። አምን ናየ አቅሊም እዲነ ዲብ አድመኖት ሕበር ከድም ለሐበራ ክልኤ ለደውለት ፈዓልየት እግል ትብጻሕ እትፋቅየት እግል አሽፈጎት ጀልሳት ከም ለአተርዶ አፍሀመው። ቅብለት ኮርያ ከም ክፈል ናይላ ዐስከርያይ መቅደረታ እግል ተአተርድ ትወድዩ ለህሌት ጅሁድ፣ እብ ናይ ከርስ መቅደረታ ለጠወረተን ሐዳይስ ጣኢራት ሰዋጌን ለአለበን ጀርበ ወዴት። ለጣኢራት ዲብላ ለአትሐዘ ለሀደፍ እንዴ ጀረበያ ለልሀጅመ ከምተን ለአሸረት ውዛረት ድፋዕ ኮርያ፣ ዲብ አተረዶት መቅደረት ዐስከርየት ደውለተ ሴድያይ ከምሰልቱ አፍሀመት። መትነፍዐት ጣኢራት ዐይን ዲብ ወራታት ዐስከርየት ዲብለ ትወቀለ መጽእ ከምሰል ህለ ለሐበረ ርኢስ ኪም ጆንግ ኦን እብ ጀሀቱ፣ ፈርያት ለጣኢራት እብለ ትወቀለት እትጅሁ እግል ልትከደም ዲቡ ቀረረ። ርኢስ ኪም ጆንግ ኦን ፈርሀት ምን ካርጅ እግል ጋብሆት ደውለቱ ዲብለ ትወቀለት ሐዝር እግል ትጽናሕ ከምሰልቱ ሕቡር ህላ። ከም ክፈል ናይ እሊ ቅብለት ኮርያ ጽዋር ጀርቤታት ዲብ ትወዴ ጻንሐት ከምሰል ህሌት ተቃሪር ለሐብሮ። ናይ ደንጎበ ከበር። እትሓድ ኦሮባ ኪደት ቃኑን ዕዳጋ ለቡ ሸክወት ለቀደመት ሸሪከት ቴክኖሎጂ ሜታ 842 ሚልዮን ዶላር ቅራመት ቀረረት። ለፌስቡክ ወኢንስትግራም ለልትረከብ ዲቡ ማሕበራይ እትሳላት ለመልክ ሸበከት አሜሪካ ዕዳጋ እግል አብዝሖት ወምልክየት ቀዋኒን እግል ከይድ ከም ጸንሐት ለእትሓድ ሸክወተ ቀደመት። ምናታ ለገዚፍ መአሰሰት አሜሪካ ቅዱም እተ ለህለ ሸክወት ራፍደቱ ህሌት። እትሓድ ኦሮባ እግለ ሸክወት እተ ሐልፈ ሰነትመ እብ ኪደት ቃኑን ወሓለፎት ሐብሬ ቅራመት ከም ገብአት ዲበ ተቃሪር ለሐብሮ። ሸበከት ሐብሬ ምን እሊ ወኬን ለልሀይባሁ ከደማት እግል ደፈርሀት አምን ዲባ ገብእ ዲቡ ለህላ ሰብ መቅደረት ለመጃል ለሐብሮ። አርእስ አክባር እብ ድግማን። ወዚር የማነ ገብረመስቀል ምስል ልኡክ መነዘመት ምጅልስ ቅራን እንደ ትከበተ ሀድገ ምስሉ። እት አቅሊም ምግብ እብ ገበይ ርትብት ለዘርአ ሽንራይ ፍገሪት ሰኔት ረከበት ምኑ። ዲብ ሙዴርየት አፍዐበት ሐዲስ አሳር ገዲም ትረከባ። ዲብ አክባር ካርጅ፣ ሃንጋሪ ወሰርብያ እትፋቅ ጠወሮት ዕላቀተን ፈረመያ። ቅብለት ኮርያ ጀርበ ሐዲስ ጣኢራት ዐይን ወዴት። ወእትሓድ ኦሮባ ዲብ ሸበከት ቴክኖሎጂ ሜታ ቅራመት ቀረረት። ግለ መታብዐትኩም ዲብ ሐምድ፣ እግል ዮም ለአዳሌንሆ አክባር ዲብ እለ ተማ።